ຄັນຜູ້ໃດໃຫ້ທານຕາມການຕາມເວລາ ເພິ່ນບອກວ່າ ເມື່ອບຸນມັນອອກໝາກອອກຜົນເຕັມທີ່ແລ້ວ ຕົກທຸກໄດ້ຍາກ ລຳບາກລຳບົນບ່ອນໃດ ຢູ່ໃສກໍຕາມ ຊິມີຄົນຊ່ອຍເຫຼືອ ແມ່ນເວົ້າກັນບໍ່ຮູ້ເລື່ອງກໍຊິມີຄົນຊ່ອຍ. ຄັນບໍ່ມີຜູ້ຊ່ອຍ ຢູ່ບໍ່ຢູ່ກໍຖືກເລກ ບໍ່ຢາກຖືກກໍຖືກ. ເຮົາຊິໄດ້ຍິນຢູ່ເລື້ອຍ ພວກຖືກລອດເຕີຣີ ຖືກແຈັກພອດ ບາງເທື່ອກໍແມ່ຄ້າຂາຍຜັກ ບາງເທື່ອກໍສາມລໍ້ ບາງເທື່ອກໍຄົນກວາດຖະໜົນ. ພວກເຫຼົ່ານີ້ບໍ່ໄດ້ຊື້ປະຈຳດອກ ກວາດຖະໜົນໄປ ເຂັນຜັກໄປ ລຸໂຕນ. ເຫັນຄົນຕາບອດ ເຫັນຄົນພິການທີ່ມາຂາຍລອດເຕີຣີ ເຮົາມີໃຈລຸໂຕນນີ້ ຄົນທຸກນີ້ຈະລຸໂຕນກັນ. ລາງເທື່ອກໍບໍ່ຢາກໄດ້ ບໍ່ຢາກຊື້ ແຕ່ວ່າພໍຢາກອຸດໜູນເຂົາ ຫຍິບໃຫ້ແດ່ ບໍ່ເບິ່ງຮອດໂຕເລກ ຊື້ມາແລ້ວກໍໃສ່ກະເປົາໄວ້ ບໍ່ຫົວຊາ ເລກອອກໄປແລ້ວ.